ሰኒ ማስያም ሐይሳም ወሐይሳት መታብለትና ሰላም እት ቀድም እግል ለሰዓት ለዳለ አኽባር እግል ቀረአኩም ቱ። ሰልፍ አርእስ አኽባር። ኪደት አዋጅ መትነፈዖት አርድ እግል ልትከረዕ ሓክም እቅሊም ጋሽ በርካ ሐበረ። እድንያይት አምዕል መንገፎ እብ ደረጀት ወጠን ዲበ መዲነት አስመረ ትዘከረት። ኩልየት ዕሉም ማይ ነፍሒ ንቃጥ ሰኒ ለአምጸው 537 ደረሳይ ጃእዘት ሀበት። ኢራን ምን ቤት ጎማት መትሰዳዳይ ድወል ከሊጅ ለትቀደመት ዲበ ሸክወት ነክረታ። አሜሪከ ዲብ ጀርመን ፍሩር ለሀለ ዴሸ እግል ተአንቅስ ለህሌት መቅደረት ድራሰት ትወዴ ዲቡ ክምሰል ህሌት ሐበረት። ጄሽ ቻይና አምን ወስያደት ደውለቱ እግል ለአድምን ዲብ በሐር ግብለት ቻይና ታያን ዐስከሪ ወዴ ሀላ። ተፋሲል አኽባር። ኪደት አዋጅ መትነፈዖት አርድ እግል ልትከረዕ ወካይል ሸዐብ ወጀሃት ሕኩመት ኦሮከ እብ ጀህቱ እብ ለትወቀለ እግል ልክደም ሓክም እቅሊም ጋሽ በርከ ሰፊር መሐሙድ ዐሊ ሕሩይ ምስል ወካይል ሸዐብ፣ ጀሃት ሕኩመት ወጀብሀት መዲነት ባርንቱ እተ ለወደዩ እጅትማዕ ተሐሰበ። እት ዮም 28 አፕሪል እተ ለወደዩ እጅትማዕ ሰፊር መሕሙድ፣ ለሀደፍ እብ አምር ልግባእ ወእብ ቅዌት ዲብ ወራታት ተውዚዕ ወመንፈዓት እግል ሰከን ወመአሰሳት ለልትሀየብ አራዲ ለልትረአ ነቁስ እንደ ትሰየሐ፣ ዲብ አዋጅ ወመምርሒታት መትነፈዖት አራዲ ለልተንከብ ሐል እግል ልግባእ ወመታብዐት ወጂበት እግል ትግበእ ቱ እንደ ሐበረ፣ በረ ምን ቃኑን ለገብእ አፍዓል እግል ልትከረዕ እብ ፈዛዐት እግል ልሻርኮ ተሐሰበ። መሕገዝ አብያት ሰከን እግል ልርሄ እብ ወክድ ወክድ ሐል ገብእ ምንመ ሀለ፣ እብ ፍንቱይ ዲብ መዳይን ባርንቱ፣ ስነይ ወአቁርደት አስክ እለ ሐል ለኢረክበ መሕገዝ ብዙሕ ክምሰል ሀለ፣ ሐል አሳሲ እግል ልግባእ ህዬኒ እብ ሕኩመት ለገብእ በርናምጅ ጽቡጥ ክምሰል ሀለ ለሐበረ ሰፊር መሕሙድ፣ አራዲ እብ ደኖስከ ጽብጠት፣ እምበል አምር ናይ እዳረት ወቃኑናይ ሰማሕ ሸቅየት ክምሰልሁመ፣ በረ ምን ቃኑን ለገብእ ዝበ አራዲ ምንላ ለልትረአ ኪደት ቀዋኒን ክምሰልቱ እንደ ሸርሐ፣ እሊ ተሲሕ እግል ልግበእ እግሉ እብ ሕበር እግል ልትከደም፣ ምዋጥኒን ህዬ በረ ምን ቃኑን ላቱ አፍዓል ምኑ እግል ልትደገጎ ተሐሰበ። ሙሻርከት እብ ጀህቶም፣ ሰበብ ኪደት አዋጅ ወመምርሒታት መትነፈዖት አራዲ፣ መትአኻር ተውዚዕ አራዲ ሰበት ቱ፣ ዲብ ሕፍዝ ትሩድ ለተንከበ መራቀበት ወጂበት ለገብእ ዲቡ ተውዚዕ አራዲ ወብንየት አብያት እግል ለአንብት፣ አዋጅ አራዲ ለከይድ ምስዳር ተሲሕ እግል ልትነሰእ ዲቡ፣ ዶል ዶል ለልትረኤ በረ ምን ቃኑን ላቱ ምልክየት ለልአትናይት አፍዓል ህዬኒ እግል ልትሰያሕ ሐቆ ለተሐሰበ በረ ምን ቃኑን ላቱ ወራታት ሐን መራቀበት እግል ልግበእ እብ ነሻጥ ክምሰል ከድሞ አከደው። ዲብ ደንጎባ ሙዲር ሙዴርየት ባርንቱ አሰይድ ተስፈአለም ባህተ ምስል ለትጻበጥ ምን ሸዐብ ለልትቀደም ጠለባት ብዙሕ አስክ እለ ልትሸቀ ዲቡ ህዬኒ ሑድ ክምቱ እንደ ሐበረ፣ ሽቅል ሕበር ወመታብዐት ወጂበት ለጠልብ በርናምጅ እግል ልትሸቀ ሰበት ቱ፣ ዲብ እዳረት ወተናዚም ጀብሀት ለከድሞ ጀሃት ሕኩመት ወወካይል ሸዐብ እብ ፈዛዐት እግል ልሻርኮ ፋና። እድንያይት አምዕል መንገፎ እብ ደረጀት ወጠን ዲብ መዲነት አስመረ ትዘከረት። ተፋሲል እሊ ከበር እሊ ምን ሳልሕ እድሪስ ገማ። እድንያይት አምዕል መንገፎ ትሩድ ዓዳት መንገፎ ንጠውር እበ ትብል ስቅራት፣ ውዛረት ዐመል ወመንገፎ እጅትማዕየት ምስል ኮንፈደራልየት ሸቃለ ኤርትርያ እንደ ተዓወነት፣ እት ዮም 28 አብሪል ዲብ አስመረ ዘከረት። ዲብለ መናሰበት፣ ዲብ ወዛረት ዐመል ወመንገፎ እጅትማዕየት መስኡል ፈርዕ መራቀበት ሽቁል አሰይድ የሴፍ ተስፋይ፣ ሀደፍ ናይለ በርናምጅ፣ ሕኩመት፣ መሽቅየት ወሸቃለ ሐዞት መንገፎ ወዓፍየት እት አካን ሽቁል ናይ ሕበር ፈሀም እግል ለሀለ እሎም ከምቱ ሸርሐ። እሊ ዲብ ፍዕል እግል ልውዓል ዓዳት መንገፎ ጠወሮት ምህም ከምቱ እንደ አትፋቀደ፣ መሰባል ትሩድ ጀሃት መአሰሳት እዳረት፣ ፋዝዐት መሻረከት ሸቃለ፣ እብ ዋድሕ መትበሃሃል፣ ከምሰሉመ ትሉሉይ ወንዙም ተእሂላት ምህሮ ሂበት ከም ለትሐዜ ህዬ ሐበረ። መሕበር ኮንፈደራልየት ሸቃለ እንዴ ወከለ ከሊመት ለአስመዐ አሰይድ ሀይሌ ተስፋሚካኤል እብ ጀሀቱ፣ ደሐኑ ለዐቅባ ደማነት ላቡ አጅዋእ ሽቁል አሳስ ዐቦት እቅትሳድ ከምቱ እንዴ ሐበራ፣ ጠለብ መንገፎ ወዓፍየት እት አካን ሽቁል ብቅዔ ውቁል ላቡ መቀየሲታት ዳፍዖት ወዲብ ፍዕል አውዐሎት ከም ልትቀደር አፍሀማ። ኮንፈደራልየት ሸቃላ ልጃን መንገፎ ዲብ መአሰሳት አቂሞት ለሐልፈቱ ተጃርብ ለሸርሐ አሰይድ ሀይሌ፣ አድመኖት ዓፍየት ወደሐና ለዐቅበት አካን ሽቁል አውለውየት መሽቅየት ለከስስ ምንመ መስል፣ መዓወነት ሸቃለ ወሕኩመት ላዝም ከምቱ ሸርሐ። ዲብ ደንጎበ ዲብ ውዛረት ዐመል ወመንገፎ እጅትማዕየት በዐል መቅደረት መንገፎ ዓፍየት አሰይድ ቢንያም አሕፈሮም፣ ተርጀመት ወሐዞት መንገፎ ዓፍየት አካን ሽቁል መሓደራት ሀባ። ቀደም እላ ወካይል ውዛረት ዐመል ወመንገፎ እጅትማዕየት ወወጠንያይት ኮንፈደራልየት ሸቃላ ከምስሉመ መመቅረሐት ወሸቃላ መአሰሰት ብና ብድሆ ለሐድረው ዲባ ሳምን መንገፎ ዲብ ሐረት ናይለ ሸሪከት ከም ገብአት እሙር ህላ። ሳምን ፍድኢት አፍሪቃ፣ ዓፍየት አጀኒትና እግል ትትአከድ ዋልዴን ወሙጅተማዕ እብ ሕበር ንክደም እበ ትብል ስቅራት፣ ዮም 30 አፕሪል እብ ደረጀት ወጠን ዲብ አስመረ ትዘከረት። ዲብ ውዛረት ዓፍየት መስኡል ውሕዳት ጎማት ወተእሂል አሰይድ አማኑኤል ግርማጽዮን እተ ለአስመዐ ከሊመት፣ ዝክረት ሳምን ፍድኢት አፍሪቃ ለትገብእ እቡ አግደ ሰበብ ወቅታይ እድንያይ ሐብሬ ወአንዝመት እንዴ ታበዕከ፣ እግል አጀኒት ዲብ ዕምር ውላደት ለህለየ አንሳት ምን ሕማማት እግል ዳፍዖት ለአንበተ ፍድኢት ጌማም እንዴ ገብአ እግሉ አተላለዮቱ ደማነት እግል ተሀሌ እግሉ ክምቱ ሸርሐ። ዲብ ዐድነ 14 ጅንስ ፍድኢት እንዴ ትነዘመ፣ እብ ንዝምት ገበይ ልትሀየብ ክምሰል ሀለ ለሐበረ መመቅርሓይ ለወጠንያይ በርናምጅ ፍድኢት አሰይድ ቴድሮስ ይሕደጎ፣ ዲብ ሰልፍ ሕርየት ምን ኦሮት አልፍ አጀኒት 150 ሞት ጀረ ለዐለ። እትለ መደት እለ መትመዳት ፍድኢት ዲብ 98 ምእታይት መትወቃሉ፣ ዐደድ ሞት ዲብ 35 ክምሰል ትከረ ሸርሐ። በዐል መቅደረት ሕክምና አጀኒት ዶክተር ጽገሬዳ መሓሪ እብ ጀሀታ፣ ዐገል መምርሕ ወመትነፍዖት ፍድኢት ለሸርሕ ክቱብ ክምሰልሁመ፣ ዶር ፍድኢት ሕማም ስፌር ቢ ወሰረጣን ስጋድ ርሕም ለከስስ ሸርሕ ቀደመት። ዲብ ደንጎባ፣ እብ መናሰበት ሳምን ዲባ ለትነዘመ ጅግረ መዕሉማት ዓመ ለተዐወተው ጃእዘት ተሀየበ። ሳምን ፍድኢት አፍሪቃ ሰነት 2026 ምን ዮም 24 እስክ 30 አፕሪል ዲብ ለትፈናተ ወራታት እቡ እንዴ ትዘከረት ዐለት። ኩልየት ዕሉም ማይ ነፍሒ ንቃጥ ሰኒ ለአምጸው 537 ደረሳይ ጃእዘት ሀበት። ተፋሲል እሊ ከበር እሊ ምን መንሱር ዐስማን። ኩልየት ዕሉም ማይ ነፍሒ ዲብ ሰልፋይ ርቡዕ ሰነት ናይ ሰነት 2025 2026 ዲብ አካዳምያይ ወራታቶም ንቃጥ ሰኒ ለአምጸው 537 ደረሳይ ዮም 29 አፕሪል ወረቀት ሸሃደት ሀበት። ለእትለ ደረጀት እለ ለበጽሐው ደረሰ ዲብ አወላይ ሰሚስተር ምን 3 ንቅጠት ወ25 እስክ ታመት ንቅጠት በህለት 4 ንቅጠት ለአምጸው ቶም። ዐሚድ ለኩልየት ፕሮፌሰር ገብራይ አስገዶም እት ለአስመዐ ከሊመት፣ ዲብ ሽቅል መትዓዋት፣ አደብ፣ እዳረት ወቅት፣ መትሰባል ወበታከት ምን ጠባይዕ ዕዉት ደረሳይ ክምቱ እንዴ ሸርሐ፣ ሀደፍ ለበርናምጅ ጅህድ ወፍገሪት ደረሳ እንዴ ተአመረ፣ ለብዕዳም ደረሳ ዲብ ጅግራ እግል ልእተው ክምቱ ሸርሐ። ፕሮፌሰር ገብራይ እንዴ አትላ፣ ምንለ እለ ጃኢዘት እለ ለረክበው ለ468 ደረሳ አወላይት ሰነት ገብኦት ህለው፣ 104 ምኖም ንቅጠት ታመት በህለት 4 ክም አምጸው ሐቆለ ሸርሐ፣ እሊ ምን ናይለ ሐልፋ 8 ሰነት ፍገሪት ለትወቀለ ክምቱ አብርሀ። ዲብለ ኩልየት 59 ምእታይት ምን ደረሰ ካልኣይት ወሳልሳይት ሰነት፣ 37.4 ምእታይት ህዬ ምን ደረሰ አወላይት ሰነት አንሳት ክምተን ሐቆለ ሸርሐ፣ እሊ ለእብ ወክድ ወክድ ዐቦት ተአመጽእ ለህሌት መሻረከት ወመጃገረት አንሳት ክም ለአርኤ ሳድቀ ቱ። ደረሰ እት ለሀበው ረአይ፣ ዲብ ድሩሶም ፈዳበት እግል ለአርኡ ለሰድዮም ጅህድ ናይ በይን እንዴ ትወሰከ ዲቡ፣ ለገብእ ሰዳይት ወአትናየት ዋልዴን፣ መደርሲን ወመጅተማዕ ኩልየት ክምቱ እንዴ ሐበረው፣ ለበርናምጅ ሐዞቱ እንዴ ትረአ እብ ለትወቀለ እግል ልትከደም ዲቡ ትፋነው። እብ መጃል ሐያት፣ ቀመም፣ ፊዚክስ፣ ሕሳብ፣ ስታትስቲክስ ክምሰልሁመ እብ ክሱስ ምድር ድሩስ ተህይብ ለህሌት ኩልየት ዕሉም ማይ ነፍሒ፣ እትለ መደት እለ 2876 ደረሳይ ህለ እግለ። ዲብ ሙዲርየት ዐድ ተከሌዛን ምስል ከሲት ሐዳይስ መአሰሳት ረውደት መሻረከት እብ 63 ምእታይት ክምሰል ዐቤት ተሐበረ። ረውደት ባቅዕ ደረሳይ እግል ልትበኔ ዶር ምህም ክምበ ለሐበረ መስኡል መአሰሳት ተዕሊም ናይለ ሙዲርየት ኡስታዝ ሱራፊኤል ክፍለ ገርጊስ፣ ዐደድ መአሰሳት ረውደት ምን 10 ዲብ 22 ሰበት ወቀለ፣ ምን ግያስ መሳፈት ረያም ሐል እንደ ትረከበ፣ አግደ ፍገሪት ዲብ ዐቦት መሻረከት ክምሰል ገብአ አፍሀማ። ኢመትከምካም ደገጊት ዲብ እዳረት ዳሕያት መዓልዲ ወበገሰ ምን አግዳ መጋብሀት ወራታት ደሪስ ወአድረሶት ክምቱ፣ ዲብ እዳረት ዳሕየት በገሰ መድረሰት ምግባይት ደረጀት፣ ዲብ እዳረት ዳሕያ መዓልዲ ወአብረንጋቃ ሄኒ ወሱክ ቅረፍ አድረሶት እግል ልትበነ ስታት ፋግር ክምሰል ሀለ አፍሀማ። ዲብ ሙዲርየት ዐተከሌዛን 22 ረውደት፣ 10 መአንብታይት፣ አርበዕ ምግባይት ደረጀት፣ ክልኤ ሄኒ ካልኣይት ደረጀት እብ ዓመት 38 መአሰሳት ተዕሊም ሀለያ። ፈረ ማሕበር ወጠን አዋልድ አንሳት ዲብ ድወል እስካንዲኔቭያ በህለት ዴንማርክ፣ ስዊድን ወፊንላንድ እት ክል ደውለት እጅትማዕ አፍረዓት ንኡሽ ገብአ። እብ አሳስ እሊ፣ ንኡሽ ፈርዕ ዴንማርክ እት ዮም 18 አፕሪል ዲብ ኮፐንሃገን እተ ለገብአ ሳልሳይ እጅትማዕ መትነዛም ትሩድ እንደ ከልቀ መሻረከት አንፋር ዲብ በርናምጅ ወጠን እግል ልትወቀል እበ ለገብእ ጅህድ አሳስ ትሩድ ጋብእ ክምሰል ሀላ ዲብ ልትሐበር፣ ሐዳስ መመቅርሐይት ለጅነት ሐሬት። ማሕበር ወጠን አዋልድ አንሳት ንኡሽ ፈርዕ ስዊድን እት ዮም 25 አፕሪል ዲብ መዲነት ኦፕሳላ እተ ለወደዩ ሐምሳይ እጅትምዑ ሄኒ፣ ለፈርዕ ዲብ ለትፈናተ በርናምጅ ወጠን ዶር ምህም ክምሰል አግደ ክምሰልሁመ፣ አሳስ ረዪም ወስቡላት አንፋር ለህለያ ዲቡ መሰል ሰኔት ላቱ መትነዛም ክምሰልቱ ተሐበረ። ዲብ ፊንላንድ ሄኒ እግል ሰልፍ መረት ንኡሽ ፈርዕ ማሕበር አንሳት ለተአሰሰ ወሐዳይስ መመቅርሐት ጅሃት ክምሰል ተሐረየ ተሐበረ። ዲብለ መስኡለት ማሕበር ወጠን አንሳት መንጠቀት ኤሮፓ ሰይዳ ንግስት ጸጋይ፣ መስኡለት ተናዚም ኤሮፓ ሰይዳ ከዲጃ አሕመድ ወመትመማይ ቀደይ ሰፋረት ኤሪትርያ ዲብ ድወል እስካንዲኔቭያ አሰይድ መሐመድ ዐሊ መሐመድ ስዒድ ለሐድረው ዲቡ እጅትማዕ ጌማም ናይለ ሐልፈት ወራታት ገብእ ዲብ ዐለ ወዲብ ለመጽእ ለነፈዖ አው ለሸቁ አንፋር አፍካር ቀደመ ዲቡ። ዲብ ሙዲርየት ስነይ ማሕበር ወጠን ሸባብ ምስል ቅሰም ዓዳት ወርያደት እቅሊም ጋሽ በርካ እንደ ተዓወነ ለትነዘመ ሳምን ተናዚም ሸባብ ምን ዮም 26 አስክ 28 አፕሪል ገብአ። ለሳምን ጅግራታት ማዕሉማት ዓመ፣ ንቃሽ፣ ደጎም ሕላይ፣ ብድረ ቀሄት ዕንቦበ፣ ሽዕር ወአምር ክቱብ፣ ምህዞ ወረስም፣ ትልያ ዓዳት፣ አላት ሙሲቀት ለከምክም ክምሰል ዐለ ወኪል ኤሪና ሐበረ። መስኡል መክተብ ማሕበር ወጠን ሸባብ ወደረሰ ዲበ ሙዲርየት ሻብ መለስ ገብራይ፣ ለበርናምጅ ዲብ ዐቦት ወፈሀም ደረሰ ምህም ክምሰልቱ ሐቆለ ሸርሐ፣ ፍንገ እዳረት ዳሕየት ወሰብ ሽርከት ለትርኤት መዓወነት ሐመዳ። ናይ ዶሉ መስኡል ማሕበር ወጠን ሸባብ ወደረሰ እቅሊም ጋሽ በርካ ሰይድ ማሪቆስ ግርማጼን እብ ጀህቱ፣ ለሳምን ሸባብ ሰዋልፍ ታሪክ ወዓዳት ሙጅተመዖም ለደርሶ ዲቡ ወለለሐፍዘ እቱ ክምሰልሁመ፣ ናይ መሂዝ ወፈልሰፈት ቅድረቶም ለፈትሾ ዲቡ ወጠወሮቱ ዲብ ለመጽእ እብ ለትወቀለት ክምሰል ልትከደም ዲቡ ትሸርሐ። ሙዲር ምዴርየት ሰኔ ሰይድ ስዩም ገብረ የሱስ ሄኒ፣ ለበርናምጅ እብ ገበይ ቀላል ፈሀም ወመቅደረት ለወቅሎ ዲቡ ሰበት ቱ፣ ዲብ ለመጽእ እግል ልትጠወር እተ ለገብእ ጅህድ እዳረት ዶራ ክምሰል ትወዴ አከደ። ሓይሳም መታብለትና ዲብ አክባር ካርጅ እግል ንትዓዴ ቱ። አክባር ካርጅ። ኢራን እብ ክሱስለ እብ አሜሪካ ወእስራኤል ለጀረ ዲበ ህጁም ለሀበቱ በሊስ፣ እብ ቤት ጎማት መትሰዳዳይ ድወል ከሊጅ ለትቀደመት እተ ሸክወት ነክረተ። እሊ ለተሐበረ፣ ሜርሐት ድወል አዕዳእ ቤት ጎማት መትሰዳዳይ ድወል ከሊጅ እት ዮም 28 አፕሪል ዲብ ጅደ ስዑድያ እተ ለወደው እጅትማዕ፣ ኢራን ዲብ ድወል አዕዳእ ወእርዱን ለወዴቱ ህጁም ወከሊጅ ሆርሙዝ እግል ደብእ ለነስአቱ ምስዳር ሐቆለ ሰቀው ቱ። በዐል ንሳል ውዛረት ካርጅየት ኢራን እተ ለቀደመዩ ሸርሕ፣ ደውለቱ ምስል ግዋረ ድወል መትሐሳር ውቁል ክምበ ሐቆለ ሸርሐ፣ ገሌ ድወል አዕዳእ ዲብ አሜሪካ ወእስራኤል ዲብ ኢራን ለገብእ ህጁማት ክምሰል ሻረከ ሸክወቱ ቀደመ። ለበዐል ንሳል እምበል እሊ፣ እብ ካትብለ ቤት ጎማት ከሲት ከሊጅ ሆርሙዝ እበ ለከስስ ለተሀየበ ሸርሕ እንደ ረፍደ፣ ኢራን ዲብ ስያደታ ወአምን በሕረ ለትመጽእ ፈርሀት ናይ ዳፍዖት ሕቁቅ ክምሰል በ ወለልትሐዘ በሊስ ክምሰል ተህይብ አብርሀ። አንፋር ቤት ጎማት መትዓዋን ድወል ከሊጅ ብዕዳም ጀሃት ዲብ መንጠቀት ምግባይ ምፍጋር ጸሓይ ለደምር መትአታታይ እግል ሊደው መጃል ክምሰል አጥፍሖት እንደ አዝመያ ምኑ፣ ደማነት ኖሰን እግል ትተረድ ክምሰልሁመ፣ ዲብ ምስንዮት ፍንጌ ክልኤ ለድወል እግል ልረክዛ ለበዐል ንሳል እብ ተውሳክ ተሐሰበ። ኢራን ክም በሊስ ናይላ እብ አሜሪካ ወእስራኤል ለጀራ ዲባ ህጁም፣ ዲብ ድወል ከሊጅ ለሀላ መዐሳክር ወመናፍዐት አሜሪካ ለአመመ ህጁም ጣኢራት ወዓይን ወሚሳይላት ክምሰል ወዴት ለልትአመር ቱ። አሜሪካ ዲብ ጀርመን ፍሩር ለሀላ ጄሻ እግል ተአንቅስ ለህሌት መቅደረት ድራሰት ወደ ዲቡ ክምሰል ህሌት ረኢስ ዶናልድ ትራምፕ ሐበረ። ለቀድየት እብ ከሱስላ ዲብ መደት ቅሩብ ቀራር ክምሰል ልትሀየቡ ዲብ መሕበራይ እትሳላት እተ ለአፍገረዩ ሸርሕ ቱ ለትሸርሐ። እሊ ተጠውራት እሊ ፍንጌ ረኢስ ትራምፕ ወቻንስለር ጀርመን ፍሬደሪክ መርዝ እብ ቀድየት ኢራን ዲብ ሕድ ንቃሽ ሐቆ ለሀረሰው ቱ። እብ አሳስ ሰብ መዝ ድፋዕ አሜሪካ፣ ወራታት አንቀሶት አንፋር ጄሽ አሜሪካ ምን ጀርመን ናይ ቢልዮናት ዶላራት ማል ለጠልብ ክምሰልቱ፣ ዲብ መደት ሐጫር እግል ልግበእ ለህሌት መቅደረት ድህር ክምሰልተ ልትሐበር። ሕኩመት አሜሪካ፣ ድወል አዕዳእ ሕልፍ ኔቶ ናይ ድፋዕ ሜዛንየት እግል ተዓቤ፣ እግል ሕልፍ ለወድያሁ ተምዊል እግል ለአዚዳ ወናይ ሕበር ናይ መዳፍዐት መስኡልየት እግል ልርፍዐ ዲበ ትትሐሰብ እቱ ለህሌት ወቅት ቱ። ረኢስ ትራምፕ ዲብ ሰልፋይ ሰልጠቱመ፣ ዲብ ጀርመን ፍሩራም ምን ለሀለው ዐሳክር አሜሪካ፣ ሐድ 12,000 እግል ለአፍግር ስታት ክምሰል ዐለ እግሉ ልትዘከር። አሜሪካ ዲብ ቃረት ኤሮጳ ዐስሮታት አላፍ ዐሳክር ፍርርት ክምሰል ህሌት፣ ዝያድ 36,000 ምን እሎም ህዬኒ ዲብ ጀርመን ለዐስከረው ክምሰልቶም ተቃሪር ለሐብሮ። ጄሽ ቻይና አምን ወስያደት ደውለቱ እግል ለአድምን፣ ዲብ በሐር ግብለት ቻይና ናይ በሐር ወጀው ታያን ዐስከሪ ወደ ሀላ። ዲብላ ገብአ ታያን ዐስከሪ፣ መራክብ ብዙሕ ጣኢራት ሐርብ ክምሰልሁመ ጣኢራት ህጁም ክምሰል ሻርከያ ልትሐበር። ለምስዳር ስያደት ቻይና እግል ትትሐፈዝ ክምሰልሁመ፣ ዲብ በሐር ግብለት ቻይና ሰላም ወአምን እግል ልትአከድ ለአመመ ክምሰልቱ፣ ቃእድ ጄሽ ቻይና ሐበረ። እሊ ተጠውራት ልትረአ ለሀላ፣ አሜሪካ ወፊሊፒንስ አስክ ዮም 11 ማዮ ለጸንሕ ዝያድ 11,000 ዐስከሪ ሻርኮ ዲቡ ለህለው ናይ ጀው፣ በሐር ወአርድ ተድሪብ ሕበር እተ ለወዱ ዲቡ ህለው ወቅት ቱ። ሕኩመት ቻይና ለተድሪብ አምን ናይላ ድዋር ዲብ ብቆት ለለአተ ክምሰልቱ እብ ትሉሉይ ዲብ ሸክ ጻንሐት ተ። አሜሪካ ዲብ በሐር ግብለት ቻይና ትወድዩ ለህሌት መትአታታይ እብ ቀድያት ምልክየት ክሉቅ ለሀላ መትሐዋራር ዝያድ ለኬልም ክምሰልቱ ልትሐበር። እዳረት አሜሪካ መትቀዳም ቻይና እግል ትጋብህ ዲብ ጀዚረት ቻይና እሊ ለሸብህ መትአታታይ ትወደ ክምሰል ህሌትመ ልትአመር። ዲብ ቅደይ ከርስ ናይላ ድወል ብዕዳት ለገብእ መትአታታይ ኦሮትከ ምን አግደ አስባብ ኢመስኩበት አምን ዓለምነ ጋብእ ክምሰል ሀላቱ ለልትሐበር። ሐይሳም መተቅብለትና እግል ለሰዓት ለለዳለ አክባር ዲብላ ትማም ሌና። አርእስ አክባር እብ ድግማን። ኪደት አዋጅ መትነፈዖት አርድ እግል ልትከረዕ ሓክም እቅሊም ጋሽ በርካ ሐበረ። እድንያይ አምዕል መንገፎ እብ ደረጀት ወጠን ዲብ መዲነት አስመረ ትዘከረት። ኩልየት ዕሉም ማይ ነፍሒ ንቃጥ ሰኒ ለአምጸው 537 ደረሳይ ጃእዘት ሀበት። ኢራን ምን ቤት ጎማት መዓወነት ድወል ከሊጅ ለትቀደመት ዲበ ሸክወት ረፍደታ። አሜሪካ ዲብ ጀርመን ፍሩር ላላ ጄሽ እግል መቅደረት ድራሰት ወዲ ዲቡ ክም ህሌት ሐበረት። ጄሽ ቻይና አምን ወስያደት ደውለቱ እግል ለአድምን ዲብ በሐር ግብለት ቻይና ታያን ዐስከሪ ወዲ ሀላ። ምሴት በኪተት።